देखु सांग मैंने आम गाँव में प्रबल पानी हो गला चारिड़े पानी ही पानी ये देखु केते पानी एटा हूँ कहरागंड जावाक रास्ता एपटे देखिए आमर सनसेट होगा बसला एपटे बिल एंड एपटे सब देख पारे पानी पड़े एपटे सब पत्थर पैकिंग हो गला पानी देख पारे आम ये जाऊँ आगे आगे ना आगे जाऊँ से पछे पछे आउट ये आमर छुआ आमर पाटा को एत जोरे दौलुची पवन दौच बोली आमती हूँ कि खरस्रोता नदी दृश्य देखिपे आगे आम छुआ चलती लोक आसुन देखापी केते लोक आसिक गले आम बर्तमान ये जाऊँ पवन दौर भलरे आम सेपटू पूरा सेपटू चल चल एपटे दे बार पहुँच आस सारूँ चल पेसेंस ना तो देखिपे जाऊँ बड़े सुंदर लगुच व्यूटा आमर ये आमर आइले बर्तमान कुनी पिलाटा मत नौ ना एका कदे पलौच पानी धीरे धीरे बढ़िबार लगी जहाँ देखा जाऊँ तो आम धीरे धीरे जाऊँ आपण मैंने देखु आम देखा रुह सी आसतु रुह देखिपे एम सब पत्थर दिखाई ये पिला मैंने आम आम सांगे देखते सेपटे आम स्त्री लोक मैंने आसती हौ आ तू केते जोरे पानी जाऊँची पूरा सुअर जोरे जाऊँची कौट केते जोरे सुअ जाऊँची एपट पूरा गाड़ी किए देखो केते जोरे पानी यहीटा हूँ आमर राउतरा गाँव रे बोल केते जोरे पानी जाऊँच रे केते जोरे ସେମାନେ आउଛନ୍ତି पछरे आमे जाउछु ए आगरे ओ भाई पूरा गोजो गोजो है कि पानी जाउछि ने कोन है इधर फोन वीडियो कर एई चंड ऑन है छिला एई एई छाव जाना ओ भाई देखो केते जोर पानी जाए बोले हार्ट इज द रीजन गाइस केते जोर ये पटो आसुची सही हम कौन जाना आगू पातिया जाऊँगी से डेइब बोली भाई केते जोर जाऊँगी Ê, ra đây. Con thấy ये đây. केते जोर पानी से पटो आउची सब आइ देखिया
देखो केते जोर पानी देखिए पत्र এইটা হচ্ছে ଆମ ଗାଁ ରେବନ ରାଉତରା ଗାଁର ଲୋକ ବିଞ୍ଜାରପୁର ଚନ୍ଦ୍ରମୁ ବାଣପୁର ସବୁ ଲୋକ ଆସନ୍ତି ଦେଖିବା ପାଇଁ କେତେ ଜୋରେ ବହୁତ ଖେଳୁଛି ପୁରା ଲହଡ଼ି ଭାଙ୍ଗିଲା ଭଳିଆ। ହଉ ତ ଆମେ ଆଗକୁ ଯିବା। ତ ବର୍ତ୍ତମାନ ଆମେ ଯାଉଛୁ ତଳ ବନ୍ଧକୁ। ମୋ ପାତିଆ ଭାଗ ନେଇକି ଅଛି এইপଟେ ଯିବ ବୁଲିକି ସେପଟେ ଚାଲୁ ନା ଯିବା। କେତେ ଜୋରେ ପାଣି ସେଇଠି କ'ଣ ପାଇଁ ଏତେ ଜୋରେ ଭାଙ୍ଗୁଛି? ଏଠି ତ ଭାଙ୍ଗୁନି କୁଆଡେ। ସେଇଠି ଏତେ ଜୋରେ ଲହଡ଼ି କାହିଁ ଭାଙ୍ଗୁଛି? ଏପଟେ ଏପଟେ ସାଇଡ୍ ହେଇଗା ଯାଉନି ପଶି ତ ମାମୁଁ ଘରେ। ତମ ସାଇଡ୍ ପାଣି ହେଇଯାଇଛି ବା ହେଇଛି ନା ପାଣି? ଏଇଠି ବି ହବ ବୋଧେ ଘୋଳିଆ ଖାଇ ଖାଇଯାଉଛି କେତେ ଜୋରେ ପାଣି। ପିଲା କ'ଣ ହେଲା ପାଣି ପିଇଲା ସେଇଠି ଆଇ ସାଇଡ୍ ରୁହ ହାଇ ସେଇଠି ଥା। ସେଇପଟୁ ଜୋରେ ପ୍ରେସର ହଉଛି ପାଣି ଏଇ ସେଇପଟୁ କୁଆଡେ ଯାଉଛି? ଏଇଠି ଦେଖ କେତେ ଜୋରେ ପାଣି ଯାଉଛି। ନାନା ତୁ ଆସିଲୁନି ଦେଖ କେତେ ଜୋରେ ପାଣି ଯାଉଛି। ଦେଖନ୍ତୁ ଭିଡ଼ିଓ କରୁଛି ଏଇ ତ ଦେଖେ ଦେଖେ ଆସ ଆଗକୁ ପଳେଇ ଆସ। ଦେଖନ୍ତୁ କେତେ ଜୋରେ ପାଣି ଯାଉଛି। ହଁ ଏଇଗୁଡ଼ା ହେଉଛି ସବୁ ବିଲ କିନ୍ତୁ ସେଇପଟେ ରେବଲ ପାଣିଟା କେତେ ଜୋର ସାଉଣ୍ଡ ସବୁ ସାଉଣ୍ଡ ସାଇଲେଣ୍ଟ ହେଇଯା ଶୁଭିବ। ଆଗ ଚାଲ। ସବୁ ବର୍ତ୍ତମାନର ସମୟ ହେଇଗଲାଣି 6ଟା। ଆମେ ଏବେ ରେବଲ ଦେଖିକି ଆସିକି ଘରକୁ ଯାଉଛୁ। ଇଏ ଛୁଆମାନେ ଅଛନ୍ତି ପଛରେ ସବୁ ସ୍ତ୍ରୀ ଲୋକ ଅଛନ୍ତି। ଆମେ ଯାଉଛୁ। ଆଉ କ'ଣ କେତେ ଜୋରେ ପାଣି ଦେଉଥିଲା କହ? ଜୋରେ କେଉଁଠି ଜୋରେ ଥିଲା କେଉଁ ଜାଗାକୁ ଯାଇଥିଲୁ ସବୁ ଡିଟେଲ୍ସରେ କହ ପୁରା କହୁନୁ। ତ ଏଇଗୁଡ଼ା ହେଉଛି ସବୁ ବିଲ ଜମି ଏପଟ ସାଇଡ୍ ଆଉ ଏପଟ ସାଇଡ୍। ତ ପାଣି ତ ଦେଖିପାରୁଥିବେ କିନ୍ତୁ ତୋ ପାଖକୁ ପଠେଇମି ତୋ ପାଖକୁ। ତ ଆମେ ଯାଉଛୁ ସନ୍ଧ୍ୟା ହେଇ ଆସିଲାଣି। ଝାଳ ପୁରା ବାହାରିଗଲାଣି ଚାଲିକି। ଆଉ ହଉ ଆମେ ଯାଉଛୁ। ଆପଣମାନେ ତ ଦେଖିଲେ ଆମ ରେବଲ ଆଉ କେମିତି ସବୁ ପାଣି ହେଉଛି ଆମ ଗାଁରେ। ତ ଆଉଥରେ ଦେଖିଦିଅନ୍ତୁ। ଫଟୋ ଭିଡ଼ିଓ କରି ଛାଡ଼ିବି ଦେଖିବ। ଭିଡ଼ିଓ ଛାଡ଼ିବି ଦେଖିବ। ଦେଖିପାରୁଥିବେ ଏଠି ଗୋଟେ ଗୁପକିନି କ'ଣ ହେଲା? କୁମ୍ଭୀର ଆଇଛି କୁମ୍ଭୀର ଆଇଛି। ସେପଟେ ହେଉଛି ଖରଖରି ପଡ଼ିଆ। ଆଉ ହେଇ ସେପଟେ ଖରଖରି ପଡ଼ିଆ। ହେଇ ଚାଲେ ଉପରୁ ଚାଲେ। ତ ଏପଟେ ଦେଖିବା ପାଣି ଆସିକି ଏତିକି ବାଟ ଛୁଇଁଲାଣି ଏତିକି ବାଟ। ହଉ ଚାଲ ଯିବା। ଏଇଠି ବର୍ତ୍ତମାନ ଚାଲ ଚାଲ ଇଏ ସବୁ ଏଇଠି ବଇଛନ୍ତି ଚାଲ। ଟିକେ ପବନ ଦେଲା ଆମେ ଆସିଲୁ। ସେମାନେ ପଛରେ ଯାଉଛନ୍ତି ଆଉ ଝାଳ ପୁରା ବାହାରିଗଲାଣି। ତ ଏମିତି ହେଉଛି କିଛି ପାଣିର ଦୃଶ୍ୟ।
एपटे एंड एपटे देखी पारे तो मामा कौन काखे नहीं जो कहला कंडे दे काखे नहीं जा तो एमती देखी पारे किसी पानी दृश्य रही ये बड़ा आम एल&टी कंपनी से देखा तो हो चलो जीवा।